ཡ་ཇུ་ལེ། དེ་ནས་ལ་དྭགས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་དྲ་རྒྱ་བརྒྱུད་དེ་ཆོས་ལ་སློབ་གཉེར་མཛད་མཁན་ནི་གསན་མཁན་མི་མང་ལྷན་རྒྱས་དང་། གཞན་ཡང་དེ་ནས་ཀ་དྲ་རྒྱ་འདི་བརྒྱུད་དེ་དེ་ནས་ཀ་ཆོས་ལ་ཐུགས་སྣང་མཛད་མཁན་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ག་ཁེ་ཏེ་ན་སེམས་བསྐྱེད་རིག་གཞུང་ཚོགས་པའི་དེ་ནས་ཚོགས་གཙོ་རྒན་བཟང་པོ་ལེ་དང་། དེ་ན་ཙོགས་ལ་ལས་བྱེད་ཨ་མ་ཚེ་དབང་སྒྲོལ་མ་ལེ། རྒན་འཇམ་དབྱངས་རྒྱལ་མཚན་ལེ་གཙོས་པའི་ཚོགས་མི་ལྷན་རྒྱས་ཚང་མས་ག་ཨི་ཀ་ད་ག་ཚོགས་པའི་ནང་ཞག་ཡོན་ཏན་གཞིར་གྱུར་མ་དང་སྦྲགས་ཏེ་དེ་ནས་ཨི་ཀ་ང་དེ་ནས་ལམ་རིམ་མི་སྐོར་ལ་མདོར་བསྡུས་ཤིག་ཟེར་མོལ་ཏེ་ཞུ་བ་ཕུལ་མཁན་ནང་བཞིན་ངས་སང་ད་ཙམ་ཉན་མདོར་བསྡུས་ཀྱི་ཚུལ་དུ་ཨི་ནང་ཞུ་ཅེས་སི་ཐབས་ལ་བརྩོན་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་ནས་བཟུང་སྟེ་དེ་ནས་ང་དང་ཚང་མས་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་དེ་ནས་ཡོན་ཏན་གཞིར་གྱུར་མའམ་ཡང་ན་ལམ་རིམ་བསྡུས་པ་ཧ་ལེ་ཨིན་ན་ཟུག་གི་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་བྱང་ཆུབ་ལམ་རིམ་ཆེན་མོ་བཞུགས་ས་ནོག། ད་དེ་ཚང་མ་ནི་ང་དང་དེ་ནས་ག་དུས་ཚོད་མང་པོ་མེད་ཀྱག། ག་དེ་ན་ཡང་གཙོ་བོ་ང་དང་ཚོགས་པ་འདི་ནང་བཞུགས་པའི་དེ་ནས་གསན་མཁན་ལྷན་རྒྱས་མང་ཆེ་བ་དེ་ནས་ང་དང་ཁྱིམ་པའི་རྟེན་ལ་བཞུགས་པ་སང་ན་རང་རང་གི་ཁྱིམ་གྱི་བྱ་བ་མང་པོ་ཞིག་དང་སྦྲགས་ཏེ་ད་ཆོས་ལ་ཐུགས་སྣང་དང་སློབ་གཉེར་མཛད་དེ་ཡོད་པ་སང་ན་རྒྱ་ཆེན་མོ་ཞིག་ཆེ་ས་ན་ང་དང་དུས་ཚོད་མེད་པ་ནོག། དེ་ན་ཙོགས་ལ་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་ལམ་རིམ་བསྡུས་དོན་ཟེར་ཅིག་ཡང་ང་དང་ཡོན་ཏན་གཞིར་གྱུར་མ་སང་རྒྱ་ས་རེ་ཡོད་ཀྱག། དེའང་ད་ང་དང་ཡང་ག་ཁེ་ཏེ་ནང་འོ་ད་ཙ་པིག་ཁ་ལེ་ད་ལན་སྐབས་ལ་ཞུ་ཅེས་མ་ནོག། ད་ལན་གཙོ་བོ་ད་བསྡུས་པ་རིག་པོ། ག་ཁེ་ཏེ་ནང་ད་ཤོ་ལོ་ཀ་མ་ཁ་ཅིག་གི་ནང་ག་བྱང་ཆུབ་ལ་སྒོ་དགེ་བའི་བཤེས་གཉེན་ནས་བཟུང་སྟེ་མཇུག་མི་སློབ་པའི་ཟུང་འཇུག་བར་དུ་ལམ་གྱི་རིམ་པ་ཆ་ཚང་སྟོན་མཁན་དེ་ང་དང་དུས་རྒྱུན་ན་ཡོངས་གྲགས་དེ་ནས་ང་དང་ད་ག་ཁེ་ཏེ་ནང་ཞལ་འདོན་ལ་མཛད་མཁན་མང་པོ་ཡོད་པ་སང་ན་ག་ཡོན་ཏན་གཞིར་གྱུར་མ་ཞུ་ནོག་ཧ་ལེ། སོང་པ་སང་ན་ཡོན་ཏན་གཞིར་གྱུར་མ་ཕྱག་དཔེ་ད་ཚིག་ད་ཉུང་ངུན་ཅིག་མིན་ནས་མེད་ཀྱག། ཨིན་ནའང་དོན་དག་པོ་བྱང་ཆུབ་ལམ་རིམ་ཆེན་མོ་འོ་ད་ཆ་ཚང་བསྡུས་ཏེ་འདི་ནང་གསུངས་ཏེ་ཡོད་པ་སང་ན་དེར་མ་ཟད་ང་དང་ཚང་མས་དུས་དང་རྣམ་པ་ཀུན་ཏུ་འདི་ཞག་དང་ཁ་འདོན་ལ་མཛད་མཁན་མ་མང་པོ་བཞུགས་སྲིད་པ་སང་ན་ག་སེམས་བསྐྱེད་ཚོགས་པའི་དེ་ནས་ལས་བྱེད་རྣམས་ཀྱིས་ཞུ་བ་ཕུལ་མཁན་ནང་བཞིན་ཅིག་འོ་ད་དེ་ངས་དེ་རིང་ནས་བཟུང་སྟེ་ཙམ་ཉན་ཉན་ཅིག་ཧ་ལེ་དེ་ནས་ག་ཁེ་ཏེ་ནང་མདོར་བསྡུས་བཅོས་ཏེ་ཞུ་ཅེས་སི་ཐབས་ལ་བརྩོན་ཡིན། གཙོ་བོ་ད་འཇམ་མགོན་བླ་མ་ཙོང་ཁ་པ་ཆེན་པོ་འོ་དེ་ནས་བདེན་པའི་ཧ་ལེ་དེ་ནས་རྗེ་བཙུན་འཇམ་པའི་དབྱངས་མི་ཡི་རྣམ་པར་རོལ་པར་ང་དང་ཚང་མའི་མདུན་ལ་སྐྱོད་མཁན་ནི་བོད་ཀྱི་མཁས་པ་པཎྜི་ཏ་བསམ་གྱིས་མི་ཁྱབ་པ་ཞིག་བཞུགས་ཏེ་ནོག། ཁོང་རྣམ་ཐར་པོ་ད་ང་དང་མདོར་བསྡུས་ཞུས་བཏང་ན། དང་པོར་རྒྱ་ཆེན་ཐོས་པ་མང་དུ་བཙལ། བར་དུ་གཞུང་ལུགས་ཐམས་ཅད་གདམས་པར་ཤར། ཐ་མར་ཉིན་མཚན་ཀུན་ཏུ་ཉམས་སུ་བླངས་ཟེར་མཁན་པོ་ནོག་ཧ་ལེ། དང་པོ་གཞུང་ལ་ཐོས་བསམ་རྒྱ་ཆེན་མོ་མཛད། གཉིས་པའི་ཀ་རང་ཉིད་ཀྱི་ཐོས་བསམ་མཛད་དང་མ་མཛད་གང་ཐོས་བསམ་མཛད་མཁན་ནི་གཞུང་པོ་ག་ཁེ་ཏེ་ནང་ཐུགས་རྒྱུད་ལ་འཆར་བཅུག་སྟེ་ཡང་མེད་ན་གདམས་པར་ཤར་ཏེ། གསུམ་པའི་ཀ་གང་ཐོས་བསམ་བྱས་པ་ཐུགས་རྒྱུད་ལ་ཤར་མཁན་པོ་ཉིན་མཚན་དབྱེ་བ་མེད་པ་ཉམས་སུ་བླང་ང་མཛད་དེ། མཐར་ག་ཁོང་ཁེ་ཏེ་ནང་བར་དོའི་རྟེན་ལ་མངོན་པར་རྫོགས་པ་སངས་རྒྱས་ཏེ་འོ་ད་བསམ་གྱིས་མི་ཁྱབ་པ་ཞིག་བཞུགས་ཏེ་ནོག། ཁོང་གིས་ད་ག་ཁེ་ཏེ་ནང་འོ་ད་བྱང་ཆུབ་ལམ་རིམ་ཆེན་མོ་འོ་དེ་ནས་བསྡུས་ཏེ་དེ་ནས་ང་དང་ད་ག་ཁེ་ཏེ་ནང་སྐྱེ་བོ་ལས་དང་པོ་བ་ཐ་མལ་པ་ཀུན་ལ་འོ་དེ་ནས་ལམ་རིམ་ཆ་ཚང་ཅིག་སྒོམ་ཅེས་སི་ག་ཤོ་ལོ་ཀ་བན་ཅིག་གི་ནང་བསྡུས་ཏེ་གསུངས་ཏེ་ཡོད་པ་སང་ན་ད་འོ་དེ་རིང་ང་དང་བཤད་ཅེས་སི་གཞུང་པོ་ཁེ་ཏེ་ནང་འོ་དེ་ཨིན་ཀྱག་ཧ་ལེ། སོང་པ་སང་ན་ད་དེ་བདེན་པའི་ང་དང་སྒོམ་ཤེས་ཏེ་ཧ་ལེ་དེ་ནས་ག་ཚིག་པའི་དོན་དག་པོ་ཤེས་ཏེ་ཁ་འདོན་དགེ་སྦྱོར་མཛད་ན་དོན་དེ་ནས་གོ་རྒྱུ་ཡོད་པར་མ་ཟད་སེམས་ལ་འགྱུར་བ་ཐེབས་རྒྱུ་ཡོད་པར་མ་ཟད་འོ་དེ་ནས་ག་བདེན་པའི་རང་འོ་ང་དང་ཚང་མ་མི་ཚེ་དོན་དང་ལྡན་པ་ཞིག་དང་འོ་དེ་ནས་མི་ཚེ་སྙིང་པོ་ཅན་དུ་འགྱུར་ཅེས་སི་འོ་ད་ཐབས་ལམ་ཅིག་ཨིན་པ་སང་ན་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པས་འོ་ད་འདི་གལ་ཆེན་མོ་དོན་དག་ཆེན་མོ་གཟིགས་ཏེ་ཨི་ཀ་ན་ང་ཟེར་མོལ་རག། ཨེ་རེ་སོང་པ་སང་ན་ད་དེ་རིང་འདི་ཀ་ངས་དེ་ནས་ག་ཡོན་ཏན་གཞིར་གྱུར་མ་ཨེ་ནས་བཤད་པ་ལ་ས་བཅད་དང་སྦྲགས་ཏེ་ཞུ་ན་ཨེ་ནས་ཡང་ངེ་ཞང་མང་པོ་ཞིག་ག་ག་ས་བཅད་ཁོ་རའི་སྒོ་ན་ཨེ་ནས་ང་དང་གཞུང་ང་གོ་བ་སླེབས་ཅེས་ལ་མ་ཁྱད་མང་པོ་ཞིག་སླེབས་པ་ནོག། སོང་པ་སང་ན་ངས་འདི་ཀ་ན་ས་བཅད་དང་སྦྲགས་ཏེ་ཞུ་ཅེས་ཡིན། སོང་པ་སང་ན་ད་འཇམ་མགོན་བླ་མ་ཙོང་ཁ་པ་ཆེན་པོ་མཛད་པའི་ཨེ་ནས་ག་ཡོན་ཏན་གཞིར་གྱུར་མ་ཨེ་ནས་བཤད་པ་ལ་ཐོག་མའི་ས་བཅད་པོ་གཉིས་ཡིན་ནོག་ཧ་ལེ། ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་གཉིས་ཡིན་ནོག་ཧ་ལེ། ད་འོ་ན་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་ལ་ཨེ་ནས་ག་ང་དང་ཨེ་ནས་རྩ་བ་ན་ཅི་གསུངས་ཏེ་ནོག་ཞུ་ན། ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ། ཚུལ་བཞིན་བསྟེན་པ་ལམ་གྱི་རྩ་བ་རུ། ལེགས་པར་མཐོང་ནས་འབད་པ་དུ་མ་ཡིས། གུས་པ་ཆེན་པོས་བསྟེན་པར་བྱིན་གྱིས་རློབས་ཟེར་ཏེ་ནོག་ཧ་ལེ། སོང་པ་སང་ན་ད་དེའུ་ཅི་ནོག་ཟེར་ན་ང་དང་ལམ་རིམ་སྒོམ་ཙ་ན། ཨེ་ནས་མགོ་དགེ་བའི་བཤེས་གཉེན་བསྟེན་ཚུལ་ནས་མཇུག་མི་སློབ་པའི་ཟུང་འཇུག་བར་གྱི་ལམ་གྱི་རིམ་པ་ཆ་ཚང་ཅིག་ང་དང་སྒོམ་དགོས་ཟེར་པ་སང་ན། ད་དེ་རིང་ཁེ་ཏེ་ན་ཤོ་ལོ་ཀ་དང་པོའི་ནང་ཁེ་ཏེ་ན་འོ་ད་ང་དང་དགེ་བའི་བཤེས་གཉེན་བསྟེན་ཚུལ་སྐོར་ལ་གསུངས་ཏེ་ནོག་ཧ་ལེ། ད་འོ་ན་དགེ་བའི་བཤེས་གཉེན་བསྟེན་ཚུལ་ཟེར་ཁན་པོ་ཅིག་ང་དང་ཚང་མ་བདེན་པའི་ནང་པ་སངས་རྒྱས་པའི་ཨེ་ནི་ཆོས་སྤུས་དག་པོ་ཞིག་དང་ཨེ་ནི་ནང་པ་སངས་རྒྱས་པའི་ཆོས་ཚད་དང་ལྡན་པ་ཞིག་ཨེ་ནི་ང་དང་སྦྱངས་ཏེ་ཨེ་ནི་ཤེས་ཏེ་ཉམས་སུ་བླང་བ་ལ་ཨེ་ནི་ང་དང་དགེ་བའི་བཤེས་གཉེན་པོ་ཁེ་ཏེ་ན་ཧ་ཅང་གལ་ཆེན་མོ་ཡིན་ཀྱག་ད། ལམ་གྱི་རྩ་བ་སྟེ་བཤེས་གཉེན་བསྟེན་པའི་ཚུལ་ཟེར་ཁན་པོ་ཅིག་འོ་ད་ཐར་པ་དང་ཐམས་ཅད་མཁྱེན་པའི་ལམ་ག་ཟུག་ཞིག་ཡིན་ན་དེའི་རྩ་བ་ཙོགས་པོ་ག་རུ་ཐུག་གི་ཀྱག་ཟེར་ན་འོ་ད་དགེ་བའི་བཤེས་གཉེན་བསྟེན་ཚུལ་ལ་རག་ལས་སེད་ཀྱག་ཧ་ལེ། སོང་པ་སང་ན་ད་དེ་རིང་ཤོ་ལོ་ཀ་དང་པོའི་འོ་དེ་སྐོར་ལ་གསུངས་ཏེ་ནོག། ད་དེ་གསུངས་ཏེ་ཡིན་པ་སང་ན་ཨེ་ནི་རྩ་བའི་ནང་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་གསུངས་ཏེ་འདུག་ག་ལེ། ཡོན་ཏན་ཟེར་ཁན་པོ་ཅིག་ཧ་ལེ་ང་དང་སྐྱེས་སྟོབས་ཀྱི་ཡོན་ཏན་ཡོད་ཀྱག། སྦྱངས་སྟོབས་ཀྱི་ཡོན་ཏན་ཡོད་ཀྱག། འོ་ད་དེ་ནས་ག་ཁེ་ཏེ་ན་འོ་ད་ང་དང་ཤེས་བྱའི་ཡོན་ཏན་ག་ཟུག་ཞིག་ཡིན་ན་མདོར་བསྡུ་ན་བཟང་པོའི་རིགས་ལེགས་པའི་ཆ། འོ་ཐ་ན་བཟུང་སྟེ་ང་དང་ཡ་རབས་བཟང་སྤྱོད་ཚུན་ཆད་ན་བཟུང་སྟེ་འོ་ད་དེ་ཚང་མ་ཡོན་ཏན་ཡིན་ནོག། དེ་ཡིན་ན་སུ་ཡི་ང་དང་ཡོན་ཏན་ཟེར་ཁན་པོ་ཅིག་ད་སངས་རྒྱས་ཀྱི་ཡོན་ཏན། འོ་དེ་ནས་བྱང་ཆུབ་སེམས་དཔའི་ཡོན་ཏན། ཉན་རང་དགྲ་བཅོམ་པའི་རྒྱུད་ཀྱི་ཡོན་ཏན། འོ་ང་དང་སོ་སྐྱེ་ཐ་མལ་པའི་རྒྱུད་ཀྱི་ཡོན་ཏན་ཟེར་ཁན་པོ་ཅིག་ཡོན་ཏན་གྱི་རིགས་མ་མང་པོ་ཞིག་ཡོད་ཀྱག། དོན་དག་ག་འོ་ཡོན་ཏན་ཟེར་ཁན་པོ་ཅིག་ལེགས་པའི་ཆ་ཞིག་འོ་བཟང་པོའི་འོ་ད་ག་བཟང་པོའི་གི་འོ་རིགས་ཅིག་ག་ཞུ་ནོག། འོ་ད་ག་ཐར་པ་དང་ཐམས་ཅད་མཁྱེན་པའི་འོ་ད་ལམ་གྱི་ཡོན་ཏན་ཡིན་ནའང་འདྲ། འོ་ད་ཡོན་ཏན་ག་ཟུག་ཞིག་ཡིན་ན་ཡང་འདྲ་ཟེར་དང་ཡོན་ཏན་ཀུན་གྱི་ཟེར་ཁན་པོ་ཀུན་ཟེར་ཁན་པོ་ཅིག་ཚང་མ་ཡོངས་རྫོགས་ཐམས་ཅད། འོ་དེ་ཚང་མའི་གཞི་རྟེན། འོ་དེ་ཚང་མའི་རྩ་བའོ། འོ་ཅི་ཐུག་སྟེ་ཡོད་ཀྱག་ཟེར་ན་རང་གི་དྲིན་ཅན་རྩ་བའི་བླ་མའམ་འོ་རང་ལ་འོ་ད་ཆོས་བསླབ་མཁན་ནི་དགེ་བའི་བཤེས་གཉེན་ལ་ཐུག་སྟེ་ཡོད་པ་སང་ན་འོ་ཡོན་ཏན་ཀུན་གྱི་གཞིར་གྱུར་པའམ་རྩ་བར་གྱུར་པ་ཨེ་ནི་ཅི་ནོག་ཟེར་ན་རང་གི་དྲིན་ཅན་རྩ་བའི་བླ་མ་ཡིན་ནོག་གསུངས་ཏེ་ནོག། ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་ཟེར་ནོག། ཨེ་ནི་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་ཟེར་ཁན་པོ་ཅིག་ཨེ་ནི་ང་དང་ག་འཇམ་མགོན་བླ་མ་ད་མདོར་བསྡུ་ན་ང་དང་རྗེ་བཙུན་སྒྲོལ་མ་ཞུ་བ་མེད་ད། འོ་རྗེ་ཟེར་ཁན་པོ་འོ་དེ་ཡིན་ཀྱག། ཨེ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོ་ལ། འོ་སོང་པ་སང་ན་ང་དང་རྗེ་བཙུན་ཟེར་ན་ཡང་འདྲ། འོ་རྗེ་ཟེར་ན་ཡང་འདྲ། མདོར་བསྡུ་ན་ང་དང་འགོ་ཁྲིད་ལམ་སྟོན་པ། འོ་དེ་ནས་ང་དང་ཐར་པ་དང་ཐམས་ཅད་མཁྱེན་པའི་ལམ་མ་འོ་ཁྲིད་མཁན་ནམ། འོ་ད་མདོར་བསྡུ་ན་ང་དང་ཡོན་ཏན་ཚང་མའི་འོ་དེ་ནས་གཞི་རྟེན་ནམ་རྩ་བར་གྱུར་པ་སུ་ཡིན་ནོག་ཟེར་ཁན་པོ་ཅིག་རང་ལ་འོ་ད་དེ་ནས་ཆོས་བསླབ་མཁན་ནི་འོ་དགེ་བའི་བཤེས་གཉེན་ནམ་རྩ་བའི་བླ་མ་ཡིན་ནོག་ཟེར་ཏེ་ནོག། ད་དེ་དགེ་བའི་བཤེས་གཉེན་ཧ་ལེ་ང་དང་ཆོས་བསླབས་ཏེ་ང་དང་ཐར་པ་དང་ཐམས་ཅད་མཁྱེན་པའི་ལམ། འོ་དེ་ནས་ག་བླང་དོར་གྱི་རྣམ་གཞག་ཕྱིན་ཅི་མ་ལོག་པ་བསླབ་པ་མཛད་མཁན་ནི་འདི་དྲིན་ཅན་རྩ་བའི་བླ་མ་འོ་ཁེ་ཏེ་ན་རང་ལ་བཀའ་དྲིན་ཆེན་མོ་ཡིན་མཁན་པོ་བསམས་ཏེ་བཀའ་དྲིན་ཆེན་མོ་ཡིན་མཁན་པོ་ཤེས་ཏེ་སྟིང་ན་ཅི་ཅོ་དགོས་སེད་ཀྱག་ཟེར་ན་ང་དང་ཚུལ་བཞིན་དུ་བསྟེན་དགོས་སེད་ཀྱག། འོ་ཚུལ་བཞིན་བསྟེན་ཟེར་ན། འོ་ད་དགེ་བའི་བཤེས་གཉེན་ལ་མ་དད་པ་དང་མ་གུས་པ་དང་། འོ་དེ་ནས་ང་དང་ད་འོ་དེ་ཚང་མ་སྤངས་ཏེ་ཨེ་ནི་དད་ཅིང་གུས་པའི་སྒོ་ན། འོ་དེ་ནས་བསམ་པའི་སྒོ་ན་ད་ང་དང་དེ་ན་ཡང་ཨེ་ནི་བསམ་པའི་སྒོ་ན་བསྟེན་ཚུལ་ཅིག་དང་སྦྱོར་བའི་སྒོ་ན་བསྟེན་ཚུལ་ཅིག་གཉིས་ཡོང་ང་ནོག། སོང་པ་སང་ན་དག་ས་འདི་ཚང་མ་ཁེ་ཏེ་ན་ང་དང་བསམ་པའི་སྒོ་ན་བསྟེན་ཚུལ་གསུངས་ཏེ་ནོག། འོ་ཚུལ་བཞིན་བསྟེན་པ། འོ་ད་དེ་ཡང་ལམ་གྱི་རྩ་བ་རུ་ལེགས་པར་མཐོང་ནས་གསུངས་ཏེ་འདུག་ཨ་ལེ། ལམ་གྱི་རྩ་བ་རུ་ལེགས་པར་མཐོང་ནས་ཟེར་ཁན་པོ་ཅིག་ཅི་གསུངས་ཏེ་ནོག་ཟེར་ན། ལམ་ག་ཟུག་ཞིག་ཡིན་ན་ཡང་ཧ་ལེ་ལམ་ཟེར་ཁན་པོ་ཅིག་འོ་ད་དུས་རྒྱུན་ན་ང་དང་དེ་ནས་ག་ཁེ་ཏེ་ན་ཨེ་ནས་ག་ཐར་པའི་ལམ། ཐམས་ཅད་མཁྱེན་པའི་ལམ། འོ་བྱང་ཆུབ་སེམས་དཔའི་ལམ། འོ་ད་དེ་ན་ཙོགས་ལ་དེ་ནས་ག་ཐར་ག་ཟུག་ཞིག་ག་ལམ་ག་ཟུག་ཞིག་ག་གོ་འཕང་ག་ཟུག་ཞིག་ག་ཆ་ན་ཡང་དེ་ལ་ང་དང་ལམ་ཅིག་ཡོད་ཀྱག། ཧ་ ཧ་ལེ། འོ་ལམ་ཟེར་མཁན་པོ་ཅིག་ད་དཔེར་ན་ང་དང་བྱང་ཆུབ་ཀྱི་སེམས་ཉམས་སུ་ལེན་ཅེས་པའང་ལམ་ཅིག་ཡིན་ཀྱག། འོ་དེ་ན་སྟོང་ཉིད་རྟོགས་པའི་ཤེས་རབ་འོ་ཉམས་སུ་ལེན་ཅེས་པའང་ལམ་ཅིག་ཡིན་ཀྱག། འོ་ད་ག་སྟོང་ཉིད་རྟོགས་པའི་ཤེས་རབ་ཉམས་སུ་ལེན་པ་ལ་སྟོང་ཉིད་རྟོགས་པའི་ཤེས་རབ་ང་དང་རྒྱུད་ལ་སྐྱེ་དགོས་ཏེ་ནོག་ལེ། སོང་པ་སང་ན་འོ་སྟོང་ཉིད་རྟོགས་པའི་ཤེས་རབ་པོའང་ལམ་ཡིན་ཀྱག། འོ་བྱང་ཆུབ་ཀྱི་སེམས་ངོ་ནའང་ལམ་ཡིན་ཀྱག། འོ་ད་དེ་ན་ཙོགས་ལ་ལམ་ཆེ་ཆུང་ག་ཟུག་ཞིག་ཡིན་ན་ཡང་འདྲ། འོ་སོང་པ་སང་ན་ལམ་གྱི་རྩ་བ་ཡིན་པ་ཅི་ནོག་ཟེར་ན་དགེ་བའི་བཤེས་གཉེན་ཡིན་པ་སང་ན་ལེགས་པར་མཐོང་ནས་ཟེར་ན་འོ་ད་ང་དང་རང་ཤེས་ཅུག་སྟེ་ཟེར་དང་ལེགས་པར་མཐོང་ནས་ཟེར་མཁན་པོ་ཅིག། ཡོན་ཏན་ཀུན་གྱི་གཞིར་གྱུར་པ་དྲིན་ཅན་གྱི་རྩ་བའི་བླ་མ་རིན་པོ་ཆེ། ཚུལ་བཞིན་བསྟེན་ཅེས་པོ་ཁྱེར་ཏེ་ནང་འོ་ང་དང་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཆ་མཁན་ཚང་མའི་འོ་རྩ་བ་འོ་ཁྱེར་ཏེ་ནང་འོ་དེ་ཚུལ་བཞིན་དུ་བསྟེན་ཅེས་པོ་ཡིན་ནོག་གསུངས་ཏེ་ནོག་ཧ་ལེ། འོ་ག་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཆ་མཁན་ཅིག་ཡིན་ན། ཐར་པ་སངས་རྒྱས་ཀྱི་གོ་འཕང་ཐོབ་པར་འདོད་མཁན་ནི་གང་ཟག་ཅིག་ཡིན་ན། འོ་དེ་ནི་ཅི་ཡ་ར་ཅི་ལམ་གྱི་རྩ་བ་འོ་ཁྱེར་ཏེ་ན་ཅི་ནོག་ཟེར་ན། འོ་དེ་ནི་ག་ཁྱེར་ཏེ་ན་རང་ལ་འོ་ཐར་པ་དང་ཐམས་ཅད་མཁྱེན་པའི་ལམ། ཡང་མེད་ན་བདེན་བཞིའི་བླང་དོར་ཕྱིན་ཅི་མ་ལོག་པ་སྟོན་མཁན་ནི་ལམ། ཕྱིན་ཅི་མ་ལོག་པ་སྟོན་པའི་འོ་དགེ་བའི་བཤེས་གཉེན་པོ་འོ་ལམ་གྱི་རྩ་བ་ཡིན་པ་མཐོང་སྟེ། འོ་ད་མཐོང་སྟེ་སྟིང་ན་མཐོང་སྟེ་ཟེར་མཁན་པོ་ཅིག་ཧ་གོ་སྟེ། ཤེས་ཏེ། འོ་ད་མཐོང་སྟེ་སྟིང་ན་ང་དང་ཅི་ཅོ་དགོས་ཟེར་ཀྱག་ཟེར་ན། འབད་པ་དུ་མ་ཡིས། འོ་ད་དེ་དོན་དག་དཀའ་ངལ་བར་དོ་མང་པོ་བརྒྱབ་སྟེ། འོ་མ་གུས་པ་དང་མ་དད་པ་སྤངས་ཏེ་གུས་པ་ཆེན་པོ་ཡིས་འོ་དགེ་བའི་བཤེས་གཉེན་བསྟེན་དགོས་ཏེ་ནོག་ཟེར་ཏེ་ནོག། སོང་པ་སང་ན་འོ་པ་ད་མ་དད་པ་དང་མ་གུས་པ་སྤངས་པའི་སྒོ་ནས་འོ་དེ་ནི་དགེ་བའི་བཤེས་གཉེན་པོ་རང་གི་འོ་དྲིན་ཅན་རྩ་བའི་བླ་མ་བོ་འོ་ཐར་པ་དང་ཐམས་ཅད་མཁྱེན་པའི་ལམ་ཐམས་ཅད་ཀྱི་རྩ་བ་ཡིན་པར་ཧ་གོ་སྟེ་ཤེས་ཏེ་མཐོང་སྟེ་འོ་འབད་པ་དུ་མ་ཡིས་འོ་དེ་ནི་གུས་པ་ཆེན་པོའི་སྒོ་ནས་འོ་བསྟེན་པ། འོ་ད་དག་ས་ང་དང་སོ་སྐྱེ་ལས་དང་པོ་བ་སོང་པ་སང་ན་འོ་དེ་བསྟེན་ཅེས་པོ་ཚུལ་བཞིན་དུ་ཡོང་ང་མེད་པ་སང་ན་འོ་དེ་ཚུལ་བཞིན་དུ་བསྟེན་ཅེས་ཡོང་ཅེས་སི་འོ་བྱིན་རླབས་ང་སྩལ་དུ་གསོལ། དངོས་གྲུབ་ང་སྩལ་དུ་གསོལ། གདམས་པ་ང་སྩལ་དུ་གསོལ་ཟེར་ཏེ་ད་དོན་དག་འོ་བྱིན་གྱིས་རློབས་ཟེར་མཁན་པོ་ཅིག་ངའི་རྒྱུད་པོ་བྱིན་གྱིས་རློབས་ཟེར་དང་ངའི་རྒྱུད་པོ་བྱིན་གྱིས་རློབས་ཟེར་མཁན་པོ་ཅིག་ངའི་སེམས་རྒྱུད་ཧ་ལེ། འོ་དག་ས་ང་དང་བར་བར་ལ་མང་ཉུང་རེ་ཙ་པིག་ཅོ་ཡིན་བསམ་ན་ཡང་སེམས་རྒྱུད་པོ་གྱོང་པོ་སོང་པ་སང་ན་ཡང་དེ་ལམ་མ་མ་ཆ་ཡང་ལམ་གོ་ལོག་རེ་ནང་སོང་བསམ་བློ་གོ་ལོག་རེ་འཁོར་རེ་འདུག་ཡོད་པ་སང་ན་འོ་དེ་བདེ་མོ་ཅོས་ཏེ་ཡོང་ང་མེད་པ་སང་ན་བསྟེན་པར་འོ་བྱིན་གྱིས་བརླབ་ཏུ་གསོལ་ཟེར་མཁན་པོ་ཅིག་འོ་ད་ང་དང་ཨེ་ནི་ག་ཕྱོགས་བཅུའི་རྒྱལ་བ་སྲས་དང་བཅས་པས་འོ་ངའི་འོ་དེ་ནི་ག་ཁྱེར་ཏེ་ན་དྲིན་ཅན་རྩ་བའི་བླ་མ་འོ་དེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ཐམས་ཅད་ཀྱི་རྩ་བ་ཡིན་པ་ལེགས་པར་མཐོང་ན་འོ་དེ་ནི་ག་ཁྱེར་ཏེ་ན་འོ་ག་ཁྱེར་ཏེ་ན་བསམ་པའི་སྒོ་ནས་བསྟེན་ཚུལ་སྦྱོར་བའི་སྒོ་ནས་བསྟེན་ཚུལ་ལ་འོ་དེ་ནི་འབད་པ་དུ་མ་ཡིས་འོ་གུས་པ་ཆེན་པོས་བསྟེན་པར་འོ་བྱིན་གྱིས་རློབས་གསུངས་ཏེ་ད་དོན་དག་ག་ཨེ་ནི་ངས་ཨི་ཀ་ནེ་ངས་ཞུ་ཅེས་པོ་ཅི་ཡིན་ཞུ་ན་འོ་དེ་ནི་ག་ཁྱེར་ཏེ་ན་འོ་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཀུན་ལ་འོ་དགེ་བའི་བཤེས་གཉེན་ཚུལ་བཞིན་དུ་བསྟེན་ཅེས་པོ་ཁྱེར་ཏེ་ན་འོ་ད་ལམ་ཐམས་ཅད་ཀྱི་རྩ་བ་ཡིན་ཟེར་ནོག། ད་དགེ་བའི་བཤེས་གཉེན་ཚུལ་བཞིན་དུ་བསྟེན་ཟེར་མཁན་པོ་ཅིག་ནི་དགེ་བའི་བཤེས་གཉེན་འོ་གོ་མ་ང་དང་འོ་དེ་ནི་ག་དགེ་བའི་བཤེས་གཉེན་ཅིག་མ་བསྟེན་ན་སང་སྔན་ལ་ག་དགེ་བའི་བཤེས་གཉེན་ནི་ཨེ་ནི་ག་ཁྱེར་ཏེ་ན་ཆོས་མ་ཞུ་བ་སང་སྔན་ལ་དགེ་བའི་བཤེས་གཉེན་ལ་བརྟག་དཔྱད་མཛད་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། འོ་ད་བརྟག་དཔྱད་མཛད་དེ་བསྟེན་ཚར་ཏེ་སྟིང་ནེ་འོ་ད་ང་དང་བསྟེན་ཚུལ་མ་ལོག་པའམ་འོ་དེ་ནི་ཚུལ་བཞིན་དུ་བསྟེན་ཅེས་པོ་ཧ་ཅང་གལ་ཆེན་མོ་ཡིན་ཀྱག། འོ་དེ་ཡང་ཨེ་ནི་ག་ཁྱེར་ཏེ་ན་དེ་ཡང་དེ་ནི་ག་ཁྱེར་ཏེ་ན་ང་དང་མ་དད་པ་དང་མ་གུས་པ་སྤངས་པའི་སྒོ་ནེ་དད་པ་དང་གུས་པ་ཆེན་པོ་ཡིས་འོ་ད་དགེ་བའི་བཤེས་གཉེན་གྱི་འོ་དེ་ནི་སྐུའི་ཡོན་ཏན་འོ་གསུང་གི་ཡོན་ཏན་འོ་ཐུགས་ཀྱི་ཡོན་ཏན་ཚང་མ་འོ་ང་དང་ཤེས་སན་པོ་ཅིག་ཨེ་ནི་དགེ་བའི་བཤེས་གཉེན་ལ་སེམས་གཏིང་ནེ་དད་པ་སྐྱེ་ནོག་ལེ། ཨེ་ནི་སེམས་གཏིང་ནེ་དད་པ་སྐྱེས་ཏེ་ཡོད་ན་འོ་ད་དེ་ནི་ང་དང་མ་གུས་པ་དང་མ་དད་པ་ཁོ་ཡོང་ཅེས་ཁོ་རང་ཡོད་མེད་ཀྱག། ཨེ་ནི་དེ་ནས་ཀྱང་དག་ས་ཡི་ཡོག་པའི་ཀ་ཡང་ངས་ཨེ་ནི་ཤོ་ལོ་ཀ་གཅིག་ཨེ་ནི་བཀལ་ཏེ་ཡོད། ཨེ་ནི་དེ་བོ་ཁྱེར་ཏེ་ན་ཨེ་ནི་ག་བཅོམ་ལྡན་འདས་རང་ཉིད་ཀྱི་མདོའི་ནང་ང་ཨེ་ནི་ཅི་གསུངས་སེ་འདུག་ཟེར་ན་ཆོས་བཅུ་པའི་མདོའི་ནང་ལ་འོ་ད་དད་པ་ཁྱེར་ཏེ་ན་ཧ་ཅང་གལ་ཆེན་མོ་ཡིན་ནོག་གསུངས་ཏེ་ནོག་ཧ་ལེ། འོ་ད་སྐྱབས་གནས་དཀོན་མཆོག་གསུམ་ལ་དད་པའི་དད་པའམ་ཡང་མེད་ན་འོ་རང་གི་དགེ་བའི་བཤེས་གཉེན་ལ་དད་པ་ཡོང་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག། མ་དད་པ་ཡི་མི་དག་ལ། དཀར་པོའི་ཆོས་རྣམས་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་གསུངས་ཏེ་འདུག་པ། འོ་མ་དད་ན་མ་གུས་ན་ཨེ་ནི་ང་དང་ཡོན་ཏན་གྱི་རིགས་ཅི་དང་ཅི་ཞིག་ཡིན་ན་ཡང་ང་དང་ཐོབ་པ་མེད་ཀྱག། འོ་མ་དད་པ་ཡི་མི་དག་ལ། དཀར་པོ་ཆོས་རྣམས་མི་སྐྱེ་སྟེ་ཟེར་ན་དཀར་པོའི་ཆོས་ཟེར་ན་ཡོན་ཏན། བཟང་པོའི་ཆོས་ཟེར་ན་ཡོན་ཏན། འོ་ད་མདོར་བསྡུ་ན་ལེགས་པའི་ཆའམ་འོ་དཀར་པོའི་ཆོས་སམ་ཡོན་ཏན་གྱི་རིགས་ཚང་མ་ང་དང་རང་ཉིད་ལ་སྐྱེ་དགོས་ཟེར་ན། འོ་དོ་ཅི་ཡ་རག་ལས་སེད་ཀྱག་ཟེར་ན་དད་པ་རག་ལས་སེད་ཀྱག། དཔེར་ན་ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར་ཁན་པོ་ཅིག། འོ་ས་བོན་འོ་མེས་ཚིག་སྟེ་ཡོད་ན་ཡང་འདྲ། རུལ་ཏེ་ཡོད་ན་ཡང་འདྲ། འོ་དེ་ནས་འབྲས་བུ་སྐྱེ་ཅེས་སི་ནུས་པ་ཉམས་ཏེ་ཡོད་ན་ཡང་འདྲ། དེ་ལ་མྱུ་གུ་སྔོན་པོ་སྐྱེ་ཡ་ནོག་ག་ཟེར་ན་སྐྱེ་ཡ་མ་ནོག་གསུངས་སེ་འདུག་ག་ལེ། འོ་ད་དེ་ན་ཙོགས་ལ་ང་དང་འོ་མ་དད་ན་འོ་དེ་ནས་ང་དང་ཡོན་ཏན་ཐོབ་པ་མ་ནོག་ད། ཨིན་ནའང་ཨིན་ནོག་ག་ལེ། དཔེར་ན་ང་དང་ཡང་ཟེར་ན་ག་འཇིག་རྟེན་ནི་ནང་ཨེ་ནི་ང་དང་ག་ཁེ་ཏེ་ན་བློ་མ་ཡིད་མ་ཆེས་ས། ཨེ་ནི་ག་བདེན་མ་ཤེས་སའི་མི་ཞིག་ག་ཨེ་ནི་ང་དང་ཁོའི་ཀ་ན་འོ་ད་ག་ཁོ་རྒྱལ་ལེགས་ཁོ་རང་རྒྱལ་ལེགས་མ་མཐོང་ན། ཨེ་ནི་ཁོའི་བསླབ་བྱ་ང་དང་སྤེ་ར་ལ་ང་དང་ཉན་ན་མ་ནོག་ག་ལེ། ཁོ་ང་དང་གུས་ཞབས་ཅོ་བ་མ་ནོག་ག་ལེ། ཁོ་ཙོག་པོ་བོ་རང་ཟེར་ཅིག་སོང་པ་སང་ན་ག་མི་ཞིག་ཙ་ན་ང་དང་ཨིན་བ་ཡོན་ཏན་ཅིག་ཡང་ན་ལེགས་པའི་ཆ་ཞིག་ཐོབ་དགོས་ཟེར་ན། ཨེ་ནི་གོ་མ་རང་ད་ཁོ་ང་དང་ཡིད་ཆེས་ཡོང་དགོས་འདུག་ག་ལེ། འཇིག་རྟེན་ནི་དཔེ་བོར་ན་ཧེ་ལེ། ད་དེ་ན་ཙོགས་ལ་སངས་རྒྱས་སི་དེ་ནི་ཀ་ཐར་པ་དང་ཐམས་ཅད་མཁྱེན་པའི་ལམ། འོ་དེ་ནི་དཀར་པོ་དགེ་བའི་ཆོས། འོ་དེ་ནི་ལེགས་པའི་ཕྱོགས་སམ་ཡོན་ཏན་གྱི་རིགས་ཀུན་ད། འོ་ནི་དེ་བས་ཀྱང་འོ་དེ་ནི་ག་རང་ང་ཡོན་ཏན་ལྷབ་ཁན་ནི་འོ་དགེ་བའི་བཤེས་གཉེན་པོ་ལ་ཨེ་ནི་ཡོན་ཏན་མཐོང་དགོས་ཏེ་ཁོ་ལ་ང་དང་ཡིད་ཆེས་སྐྱེ་དགོས་ཏེ་ཁོ་ང་དང་དད་པ་སྐྱེ་དགོས་ཤེས་པོ་ད་ཧ་ཅང་གལ་ཆེན་མོ་ཨིན་ཀྱག། འོ་སོང་པ་སང་ན་འོ་ད་ང་དང་ཚང་མ་ལ་འོ་ད་ག་ཁེ་ཏེ་ནང་ཨེ་ནི་ལམ་གྱི་རྩ་བ་དགེ་བའི་བཤེས་གཉེན་བསྟེན་པའི་ཚུལ་ཟེར་ཁན་བོ་ལྡེ་མོ་ཅོས་ཏེ་ཤེས་ཏེ་འདུག་དགོས་ཤེས་པོ་མ་ཁག་ཅན་ཨིན་ཀྱག། འོ་ཤེས་ཏེ་སྟིང་ན་ཨེ་ནི་དེ་ཚུལ་བཞིན་དུ་བསྟེན་ཅེས། ཨེ་ནི་ཚུལ་བཞིན་དུ་བསྟེན་ཟེར་ཁན་པོ་ཅིག་རང་དེ་ལམ་པའི་ཀ་ན་འགྲུལ་དགོས་ཟེར་ཀྱག་ད། འོ་མི་ཡ་ང་དང་མི་ཡ་ལྟད་མོ་ལྟ་ཁན་ནང་བཞིན་མ་ཡིན་ཁན་ཅིག། འོ་ང་རང་དེ་ལམ་པའི་ཀ་ན་འགྲུལ་ཨིན་བསམ་སྟེ། འོ་སོང་པ་སང་ན་འོ་ད་ང་ཁེ་ཏེ་ནང་འོ་ད་དེ་རིང་ང་དང་སློབ་ཚན་པོ་འོ་ད་ཅི་ཞུས་ཏེ་ནོག་ཟེར་ན། འོ་དེ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་འོ་ཡོན་ཏན་གཞིར་གྱུར་མ། ཨེ་ནི་དེ་ནང་ཀྱང་ཨེ་ནི་གོ་དགེ་བའི་བཤེས་གཉེན་བསྟེན་ཚུལ་ལི་སྐོར་ལ་འོ་ད་ཡོན་ཏན་གཞིར་གྱུར་མའི་ནང་འོ་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་ཟེར་ཁན་ནི་ང་དང་ཤོ་ལོ་ཀ་གཅིག་པོ་འོ་ད་དེ་རིང་ངའི་ཀ་ན་མདོར་བསྡུས་མདོར་བསྡུས་ཅོས་ཏེ་ཞུས་ཏེ་ཡང་མང་པོ་ཞིག་ཞུ་ན་ཨེ་ནི་ང་དང་མངས་ཏེ་སོང་ཆ་པོ་ཅིག་ཡང་ང་དང་དེ་ཨེ་ནི་ཀ་མཇུག་བསྡུ་མ་ཐུབ་པར་དཀའ་ངལ་ཡོང་བ་པ་སང་ན་འོ་ད་ཉུང་ཙེ་གི་ནང་ཞུས་ཏེ་དེ་ནི་ཚང་མ་ལ་ཨེ་ནི་ཐུགས་རྗེ་ཆེ།